हेलो पिला मैंने आज आम मैंने क्लास 5 इंग्लिश लेसन 6 फॉलो अप लेसन द किंग हु लव्ड स्टोरीज ये गपटी को पढ़ा और तार क्वेश्चन आलोचना करवा। तेणु तुम्हें मैंने वीडियो को स्किप न करी फास्ट रू लास्ट जाए देखा। जदि तुम्हें मैंने आम चैनल को नुआ आसीच ताले सब्सक्राइब करनब और पाखर बेल आइकन को क्लिक करनब जहाँफल नेक्स्ट वीडियो नोटिफिकेशन गुड़िक तुम मान पाखे पहुँची जाए और तुम्हें मैंने प्रथम देखिपर। तुम मान वीडियो भल लगे तुम मैंने लाइक कर तुम सांग मान सेयार कर। द किंग हु लव्ड स्टोरी विषयटी कौन ना राजा जे गप को भल पाउथिले। एमती राजा आसन जो गप भल पाते से गपटी को आम पढ़ा। Once there was a king. एकदा एक राजा थिले. He loved to listen to stories. से भल पाउथिले कौन गप शुणा पाई. He loved to listen to stories in the morning. से गप शुणा को भल पाउथिले केतेबेले सकाळे. He loved to listen to stories at noon. एवं से ऊपर बेला समय मध्य से गप शुणा पाई भल पाउथिले मध्याह्न बेले. He loved to listen to stories in the afternoon. से अपराह्न रे मध्य गप शुणा को भल पाउथिले. He loved to listen to stories in the evening and at night. संध्या बेले एवं राति रे मध्य भल पाउथिले. टोटल दिन सारा से गप शुणा को भल पाउथिले. Listening to stories almost became a disease with him. गप शुणा तांकर सत जेमिति एक रोग हो जाइतिला. He did not do any work. से कौन से काम कले नहीं. The only work he did was listening to stories. तांकर केवल गोटे काम थिला जे गप शुणिबा. He appointed hundreds of storytellers to tell him stories. से 100 गप कुआड़िया को कौन करथिले अपॉइंट करथिले. तेणु तांक सब गप कहबा पई नियुक्ति देथिले. तापर कौन है देख. When the king was in the bathroom or when he was asleep someone told him story. जेतेबेले राजा कौन करथिले बाथरूम को जाउथिले गाधेबा पई सेतेबेले भी से गप शुणुथिले एवं शोइबा अवस्था थांती कई जन तांको गप शुणाउथिले. सब बेले से गप शुणुथिले. There was always a gap of time between the ending of a story and beginning of another story. This gap he did not like, so he wanted an endless story. तेणु यही फांका समय जो रही जाऊला सब से गोटे गप समाप्ति सरी जाए. गोटे गप सरला कि प्रति जितक गप से शुणुले प्रति गपर कौन होता एक सरी जाऊँ गप ना तार समाप्ति थिला. सब बेले गोटे गपर समाप्ति आउ एक गपर आरंभ मझे किसी डिस्टेंस रोला फांका रोला. यही फांका समय को से भल पाऊ नथिले. तेणु से एक कौन गप एमती गप शुणा चाहूले जहाँ एंडलेस स्टोरी माने गप सरी नथिबो. गप चलुथिबो सरू नथिबो से भलिया गप से शुणा चाहूले. He promised to give half a kiss. He promised to give half of his kingdom if one told him an endless story. से प्रतिज्ञा कले. प्रोमिस माने प्रतिज्ञा कले to give half of his kingdom. तांका राज्यर अधा दे देवे if जदि one told him an endless story. जदि कई जने तांको गोटे एंडलेस स्टोरी बा गप केबे सरू नथिबो से भलिया गप से कहबो ताले से तांको राज्यर अधा ताको दे देबे. Hundreds of storytellers came. 100 जन गप कुआड़िया आसिले. But everyone's tale had an end. शह गप कहवाई आसिले गप कुआड़ी किंतु कौन है कि but everyone's tale had an end. किंतु समस्तंकर गपर समाप्ति थिला बा शेष थिला. Then he promised to give the whole of his kingdom and his beautiful daughter if someone told him an endless story. तापर से पुणी प्रतिज्ञा कले कहले जे मत गप कहब गप असरती गप कहब जहाँ सरू नथिबो ताले मो राज्य रु अधा एवं मो सुंदर झील को देवी ताको से बाहा हब. बट ऑन वन कंडीशन. किंतु गोटे कंडीशन इफ वन फेल्ड. किंतु जने जदि गप तार सरीज फेल हो से हिज हेड वुड बी कट अप ताले ता मुंड काट हब. बीइंग आफ्रेड ऑफ डेथ नो वन केम. किंतु ये मुंड काटिबा भय मरीजा भय कहीं हेले कौन हेले आसिले नाही. नो वन केम फॉर ए लॉन्ग टाइम. बहुत दिन धरी आउ कहीं आसिले नाही. बट फाइनाली केम ए ब्रेव एंड हैंडसम यंग मैन. किंतु शेष रे आसिले कौन जड़े ब्रेव साहसी और हैंडसम युवक बहुत सुंदर युवक. ही स्टार्टेड से आरंभ कले. वन देयर वाज ए ग्रेट
ଫ୍ୟାମିନ୍। एकदा बहुत बड़ दुर्भिक्ष पड़ा। 100,000 of locks search for food। ତ ଲକ୍ଷ ଲକ୍ଷ ସଂଖ୍ୟାରେ ପଙ୍ଗପାଳ ଖାଦ୍ୟ ଖୋଜିବାକୁ ବାହାରିଲେ। ଦେ ଲୁକ୍ଡ ଫର୍ ଫୁଡ୍ ଏନିହ୍ୱେୟାର। ସେମାନେ ଚାରିଆଡ଼େ ଖାଦ୍ୟ ଖୋଜିଲେ। ଫାଇନାଲି ଦେ ଫାଉଣ୍ଡ ଏ କିଙ୍ଗସ୍ ୱାନ୍ ଫୁଲ୍ ଅଫ୍ ଗ୍ରେନ୍। ଶେଷରେ ସେମାନେ ଦେଖିଲେ ରାଜାଙ୍କର କ'ଣ ଅଛି, ଗୋଟେ ଶସ୍ୟ ଭଣ୍ଡାର ଅଛି, ସେଥିରେ ଶସ୍ୟ ଫୁଲ୍ ହେଇ ଅଛି ଦେଖିଲେ। ବଟ୍ ଦେର୍ ଆଜ୍ ଓନ୍ଲି ୱାନ୍ ସ୍ମଲ୍ ହୋଲ୍। ସେଠାରେ ଗୋଟେ ଛୋଟ ଗାତ ଥିଲା। ଲାର୍ଜ ଏନଫ୍ ଫର୍ ଓନ୍ଲି ୱାନ୍ ଲକ୍ସ ଟୁ ଗେଟ୍ ଇନ୍। ୱାନ୍ ଗଟ୍ ଇନ୍, ବ୍ରଟ୍ ଏ ଗ୍ରେନ୍ ଆଣ୍ଡ କମ୍ ଆଉଟ୍। ନେକ୍ସଟ ଆନାଦର। ତେଣୁ ସେଇ ଯେଉଁ ଛୋଟ ଗାତଟି ସେମାନେ ଦେଖିଲେ, ସେ ଗାତଟି ଏମିତି ଥିଲା ବା ସେ ଫୋଡ଼ଟି ଏମିତି ଥିଲା ଯେ ଏତେ ବଡ଼ ଯେ କେବଳ ଗୋଟେ ପଙ୍ଗପାଳ ତା ମଧ୍ୟରେ କ'ଣ କରିବ, ଯାଇପାରିବ। ଜଣେ ଭିତରକୁ ଗଲା, ଶସ୍ୟ ଆଣିଲା, ବାହାରକୁ ଆସିଲା। ତାପରେ ଆଉ ଜଣେ, ତାପରେ ଆଉ ଜଣେ, ତାପରେ ଆଉ ଜଣେ। ଦ କିଙ୍ଗ ୱାଜ୍ ଟ୍ରାଏଡ୍ ଟୁ ଲିସନିଂ ଟୁ ଦ ଷ୍ଟୋରି। ରାଜା କ'ଣ କରିଥାନ୍ତି, ଚେଷ୍ଟା କରିଥାନ୍ତି ଗପ ଶୁଣିବା ପାଇଁ। ଆଣ୍ଡ ହି ନ୍ୟୁ ଦ ଷ୍ଟୋରି ଉଡ୍ ନେଭର୍ କମ୍ ଟୁ ଆନ୍ ଏଣ୍ଡ। ତେଣୁ ରାଜା ଜାଣିଗଲେ ଯେ ଆଉ ଗପଟି ସରିବ ନା, କାରଣ ଗୋଟେ ପଙ୍ଗପାଳ ଗଲା, ଗାତ ଭିତରେ ପଶିଲା, ଗୋଟେ ଖାଦ୍ୟ ଆଣିଲା, ତାପରେ ପୁଣି ଆଉ ଗୋଟେ ପଙ୍ଗପାଳ ଗଲା, ପୁଣି ଆଉ ଗୋଟେ ପଙ୍ଗପାଳ, ଏମିତି ଚାଲିଛି ଗପ, ତ ସେ କେବେ ବି ସରିବନି। ତେଣୁ ରାଜା ଜାଣିଗଲେ। ହି ଦେୟାରଫୋର୍ ଆସ୍କ୍ଡ ଦ ବ୍ରେଭ୍ ୟଙ୍ଗ ମ୍ୟାନ୍। ତାପରେ ସେ ସେଇ ଯୁବକକୁ କହିଲେ ଟୁ ଷ୍ଟପ୍ ଦ ଷ୍ଟୋରି ଆଣ୍ଡ ଗେଭ୍ ହିମ୍ ହିଜ୍ କିଙ୍ଗଡମ୍ ଆଣ୍ଡ ହିଜ୍ ଡଟର୍ ଇନ୍ ମ୍ୟାରେଜ୍। କହିଲେ ତୁ ଗପଟିକୁ ବନ୍ଦ କରିଲେ ମୁଁ ମୋର ରାଜ୍ୟର ଅଧା ଏବଂ ମୋ ଝିଅକୁ ତୋ ସହିତ ବାହା କରିବି। ଫ୍ରମ୍ ଦ୍ୟାଟ୍ ଡେ ହି ୱାଜ୍ cured of his disease of listening to stories. He released the truth once for all। ତାପରେ ସେ କ'ଣ କଲେ, ଯେତେବେଳେ ଯୁବକଟିକୁ ସେ କହିଲେ କି ଗପଟି ଶେଷ କର, ତା ମୁଁ ଦେଇଦେବି, ସେଇଦିନଠାରୁ ରାଜାଙ୍କର ଗପ ଶୁଣିବା ରୋଗରୁ ମୁକ୍ତି ମିଳିଲା। ସେଥିରୁ ସେ ଜାଣିଲେ ଯେ ସବୁ ଗପର ଶେଷ ଅଛି, ଯଦି ଶେଷ ନାହିଁ ତାହେଲେ ସେ ଗପ ଶୁଣି ହେବ ନାହିଁ। ତେଣୁ ସେଇଦିନଠାରୁ ରାଜା ଗପ ଶୁଣିବା ରୋଗରୁ ମୁକ୍ତି ପାଇଲେ। ସେ ସବୁବେଳ ପାଇଁ ସତ୍ୟଟିକୁ ହୃଦୟଙ୍ଗମ କରିପାରିଲେ। ତାପରେ କ'ଣ ଦେଇଛି, ଇଫ୍ ଏ ଷ୍ଟୋରି ହାଜ୍ ନୋ ଏଣ୍ଡ ଇଟ୍ ଷ୍ଟପ୍ ଟୁ ବି ଏ ଷ୍ଟୋରି। କହୁଛି ଯଦି ଏକ ଗଳ୍ପର ସମାପ୍ତି ନାହିଁ ତାହେଲେ ସେଟା କ'ଣ ଗୋଟେ ଗଳ୍ପ ନୁହେଁ। ତେଣୁ ରାଜା ସେଇଟା ବୁଝିଲେ ଶେଷରେ। ତାର ଆନ୍ସର ଦ ଫଲୋଇଂ କ୍ୱେଶ୍ଚିନ୍, ହ୍ୱାଟ୍ ଡିଡ୍ ଦ କିଙ୍ଗ ଲଭ୍ ଟୁ ଡୁ। ରାଜା କ'ଣ କରୁଥିଲେ ନା କ'ଣ କରିବାକୁ ଭଲ ପାଉଥିଲେ ନା, ଦ କିଙ୍ଗ ଲଭ୍ ଟୁ ଲିସନ୍ ଟୁ ଷ୍ଟୋରି। ତା 2 ନମ୍ବର, ହ୍ୱାଇ ଡିଡ୍ ଦ କିଙ୍ଗ ୱାଣ୍ଟ ଆନ୍ ଏଣ୍ଡଲେସ୍ ଷ୍ଟୋରି। ରାଜା କାହିଁକି ଚାହୁଁଥିଲେ ଯେ ଏମିତି ଗପ ହେଉଛି ସରିବ ନା, ବିକଜ there was a gap between the ending of a story and the beginning of another story which the king did not like। ତା 3 ନମ୍ବର ଅଛି, ହ୍ୱାଟ୍ ଡିଡ୍ ହି ପ୍ରୋମିସ୍ ଟୁ ଗିଭ୍ ଫାର୍ଷ୍ଟ। ସେ ପ୍ରଥମେ କ'ଣ ଦେବାକୁ ପ୍ରତିଜ୍ଞା କରିଥିଲେ, ଫାର୍ଷ୍ଟ ହି ପ୍ରୋମିସ୍ ଟୁ ଗିଭ୍ ହାଫ୍ ଅଫ୍ ହିଜ୍ କିଙ୍ଗଡମ୍ ଇଫ୍ ୱାନ୍ ଟୋଲ୍ଡ ହିମ୍ ଆନ୍ ଏଣ୍ଡଲେସ୍ ଷ୍ଟୋରି। 4 ନମ୍ବର ଦେଇଛି, ହ୍ୱାଟ୍ ଡିଡ୍ ହି ପ୍ରୋମିସ୍ ଟୁ ଗିଭ୍ ନେକ୍ସଟ। ତାପରେ ସେ କ'ଣ ପ୍ରତିଜ୍ଞା କଲେ, ଦେନ୍ ହି ପ୍ରୋମିସ୍ ଟୁ ଗିଭ୍ ଦ ହୋଲ୍ ଅଫ୍ ହିଜ୍ କିଙ୍ଗଡମ୍ ଆଣ୍ଡ ହିଜ୍ ବ୍ୟୁଟିଫୁଲ୍ ଡଟର୍ ଇଫ୍ ସମୱାନ୍ ଟୋଲ୍ଡ ହିମ୍ ଆନ୍ ଏଣ୍ଡଲେସ୍ ଷ୍ଟୋରି। ତାପରେ ଗୋଟେ ଡ୍ୟାସ୍ ପୂରଣ ଦେଇଛି, ତାକୁ ଆମେ ପୂରଣ କରିବା, ଗପ ଲେଖିବା। ୱାନ୍ ଦେୟାର ୱାଜ୍ ଏ କିଙ୍ଗ ହି ଲଭ୍ ଟୁ ଲିସନ୍ ଟୁ ଷ୍ଟୋରି। ହି ଲିସନ୍ ଟୁ ଷ୍ଟୋରିଜ୍ ଆଟ୍ noon। He loved to listen to stories in the afternoon। He loved to listen to story in the evening and at night। He did not like a story to end। He therefore wanted an endless story। He promised to give half of his kingdom and his daughter if one told an endless story। One day I started saying an endless story I told, and the king was tired of listening to the story. Knowing the story would never end, he promised me if I ended the story, he would give me his daughter in marriage। I ended the story and got his beautiful daughter in marriage and kingdom। ତାର ଏଠି କିଛି ୱାର୍ଡ଼ ଦେଇଛି। ଆଫ୍ରେଡ୍ ଅଫ୍ ମାନେ କ'ଣ, ଫିଅର୍, ଭୟଭୀତ। ବୋରୋ ମାନେ ଟୁ ୟୁଜ୍ ବା ଟେକ୍ ସମଥିଙ୍ଗ ଫ୍ରମ୍ ଆଦର ଅନ୍। ପ୍ରୋମିସ୍ ଟୁ ରିଟର୍ନ ବା ଧାର କରିବାକୁ ଦେଇଛି। ବ୍ରେଭ୍ ମାନେ ଫିୟରଲେସ୍, ସାହସୀ। ତୁମେ ମାନେ ସବୁବେଳେ ଇଂଲିଶ ୱାର୍ଡ଼ ସବୁ ମନେ ରଖିବ। ତାପରେ ହେଉଛି କନକ୍ଲୁଡେଡ୍ ମାନେ ଫିନିଶ୍ଡ, ଶେଷ କଲେ। ଡିଜିଜ୍ ମାନେ ଇଲନେସ୍, ରୋଗ, ଅସୁସ୍ଥତା। ଏକ୍ସପର୍ଟ ମାନେ ପର୍ସନ୍ ହାଭିଂ ସ୍ପେଶାଲ ସ୍କିଲ୍ ଆଣ୍ଡ ନଲେଜ, ଦକ୍ଷ ବା ବିଶାରଦ ବା ବିଶେଷ ଜ୍ଞାନୀ।
ହାପି ଗୋ ଲକି ହେଉଛି କ'ଣ କେୟାର ଫ୍ରି ବା ଲଗାମ ଛଡ଼ା କାମ ନ କରି ମଜା କରି ବୁଲୁଥିବା। ଇଣ୍ଡିଡ୍ ହେଉଛି ରିଏଲି ବାସ୍ତବରେ ବା ପ୍ରକୃତରେ। ମାଇଜର ମାନେ କ'ଣ ୱାନ୍ ହୁ ଡଜ୍ ନଟ୍ ଲାଇକ୍ ଟୁ ସ୍ପେଣ୍ଡ ମନି ଅର୍ ଗିଭ୍ ଏନିଥିଙ୍ଗ ଟୁ ଅଦର। କୃପଣ ବା ଗେନ୍ଧା ଯାହାକୁ କହନ୍ତି। ପ୍ରିନ୍ସେସ୍ ହେଉଛି କିଙ୍ଗ ଡଟର ରାଜକୁମାରୀ। ଟେଲ୍ ହେଉଛି କ'ଣ ଷ୍ଟୋରି ଗପ। ତାହେଲେ ଆମ ଆଜି ବିଷୟଟି ସରିଯାଇଛି। ଆମେ ପୁଣି ନେକ୍ସଟ ଭିଡ଼ିଓରେ ଦେଖା ହେବା। ଥ୍ୟାଙ୍କ ୟୁ, ବାଏ ବାଏ, କିପ୍ ୱାଚିଂ, ଟେକ୍ କେୟାର।